फ्रेंड्स जय जगन्नाथ वेलकम टू आवर न्यू चैनल। आज आम गोटे न्यू वीडियो स्टार्ट करा जाउछु हमर न्यू चैनल रे। तो हमको ढेर सारा सपोर्ट करिवे। आमे गोटे चैनल नै जे हमको बहुत सारा एन्जॉयमेंट करिया आज मस्ती करिया। तो चलो तो देरी न करी गोटे वीडियो स्टार्ट करिया। फ्लिप और वीडियो चैलेंज होची हम फ्लिप करिवा बोतल फ्लिप करिया तार बोतल फ्लिप होबो तो से अनलिमिटेड गुपचु खाइबो से पन आउ जण करो बोतल फ्लिप न होई तो एबे देरी न कर स्टार्ट करिया। फास्ट हमर भाउ से स्टार्ट करिवे करो स्टार्ट करना है देखो तो बाहर को पळेला भाई Oh shit. मोरे नहीं मोरे इधर देख हेलो गला बोतल जिबो ये करि परिवा नहीं काम आजो नहीं की गयो कार होगे मोर ही होबो बोले तो Oh shit. मु करबी एबे कोन पळै जाऊ देखा दियो सब तू भाई जस्ट कर रही हो की बोतल हो पहिला मत लागु ओ तो तोर कोई को दी तोर कर देला डिनर कर दो लीडर कहीं करी आदि से करछ मैंने नहीं का हो बोली बदे ओ ओहो सेट सावणी श्रावणी रश्मि ए मेरे ओहो ना जी गुचू खाई परियली गेला सल्ला आओ बढ़िया ओहो साबुनी बहुत ट्राई करछि ना गुचू खाई बोल बाउंड्री बाहर कोउ जीवा ओहो मुंह खाली गला नहीं वो सेट बल बगा ए गोटे आउ रे आउ नहीं ओब्लिम डडबा ए खाइलो ओ बॉडी देला रे हमर घर होइबे ना नहीं हबो अब बड़े पका भाई ओ बॉडी देला रे दरो अपन मु खाई मु साथ देबी होबे खाइ दे हबो ओहो कोडा खाइबो और बड़ दिन चढ़े इटा ए बड़ गुचुडा खाइला सब खाइला जे बड़ गुचु ओ बॉडी देला रे आरा से पका बहुत ऊपर पकड़ उफ से सब खाइ दबो मु खाई दे सब आता कच्चू देला सब खाइ देला मोर हमरा कोन जय जगन्नाथ ओहो सिट ओहो ओहो आराम से पड़ियो ओहो सेट खाओ पेट काटी मुझे खाओ सबु खाई दो जने नाउ सबयो खाइबो अरे यार ओहो सेट ए रोई बा ओहो ए रोई ना नो डिफरेंट ओ नो बॉडी करे
ଦି ଭାଇ ଖାଇବା ଆମେ ଆଜି କେହି ଖାଇପାରିବନି ରୋଜ ବେଟା ଆମେ ନଣନ୍ଦ ଆମେ ଖାଇବାନି ବେଟା ମତେ ଲାଗୁଛି ଓ ଭାଇ ରେ ମୋର ବି କମ ପକଉଛି ଏମିତି ଧରିବ ଓ ବଢିଆ ଲାଗୁଛି ଗୁଚୁଟା କିଛି ବି ପଡୁନି ଭାବିଲୁ ଝିଅ ପିଲାମାନେ ଟିକେ ଗୁପଚୁପ ନ ଖାଇ ପାରିବେ କଣ ହବ ତାଙ୍କ ଅବସ୍ଥା ଆମ ଦି ଜଣ ଭାଗ୍ୟରେ ସବୁ ପଡିବ ବୋଧେ ପଡିଗଲା ରେ ମୁଁ ଭାବିଥିଲି ପଡିବନି ବୋଲି ତାର ପଡିବ ପଡିଗଲା ରେ ଭାଇ ଭାବୁଛ ଦଉନ ପକେଇ ଦବ ତମେ ଚିଟିଂ ନାହିଁ ଓହୋ ଭାଇ ପଡିଥିଲା ଓହୋ ପକେଇକି ଦଉଛୁ ତ ଠିଆ କେନ୍ ସକାଳେ ଗୋଟେ ପ୍ଲେଟ ଖାଇସାରିଲାଣି ସେ ଗୋଟେ ପ୍ଲେଟ ଭାଇ ଗୋଟେ ପ୍ଲେଟ ଖାଇଦେଲାଣି ତୁ ଓହୋ ପଡିଲାନି ରେ ହଉଥିଲା ଚାଲ ଛାଡେ ମୁଁ ପକେଇ ମୁଁ ହାରିଲି ମୁଁ ଖାଇବି ଦିଅ ମୁଁ ପକଉଛି ଓହୋ ପଡିଥିଲା ରେ ଭାଉଜ ଆଜି ଏକୁଟିଆ ଓହୋ ଆମ ପକା ଗୁଜୁରା ଗୁଜୁ ଅଣ୍ଡୁ ଖାଇ ପାରୁନାହାନ୍ତି ଦିଅ ମତେ ଦେ ମୋର ପେଟ କାମ ଓହୋ ମୋର ତ ପେଟ କାମ ଲିଟୁ ବହୁତ ଅଧିକା ଗୁଜୁ ଭାଇ ପଡିଯାଇଛି ଭାଇ ସିଏ ସବୁ ଛାଡିଦେବେ ଜଲ୍ଦି ଛାଡିଦେବେ ଭାଗ୍ୟ ଖୋଲୁଛି ଭାଇ ପକା ଅଳ୍ପ ଟାଇମ ପାଇଁ ଭାଗ୍ୟ ଖୋଲିଦେଲା ଭାଗ୍ୟଙ୍କର ଆଜି ଦି ଭାଇ ୱିନର ହେଇଛନ୍ତି ଆଜି ତୋର ପଡିବନି ଆଉ ତୋର ସେତିକି ହେଲା ଓ ଭାଇ ପଡିଥିଲା ରେ ଛାଡିଦେବି ସବୁ ଛାଡିଦେବି ଓ ଗଡ ଗୁଚୁ ସରିଗଲା ଆଉ ଖାଇବୁ ଓ ସବୁ ଖାଇଦେଲେ ସବୁ ଖାଇଥିଲା ରେ ସବୁ ଖାଇଥିଲା କେଇଟା ଭାଉଜ କେଇଟା ଖାଇଛନ୍ତି ଶ୍ରାବଣୀକୁ ପକେଇ ପାରିବ ମୁଁ ଧୀରେ ଧୀରେ ଖାଇବି ଶ୍ରାବଣୀ ପକେଇ ପାରିବନି କେବେ ମୁଁ ଏକାଥରେ ପକେଇ ଦେଖ ଖାଇ ଓହୋ ଭାଇ ପଡିଥିଲା ରେ ଆଉ ଚାରିଟା ଗୁଚୁ ବଚି ଦେଖାଯାଉ ଗୁଚୁ ଭାବିବ ହାଇ ଭାଇ ଭାଉଜ ଆଉ ଦିଟା ଖାଇଛନ୍ତି ସେ ପଡିଯା ଓ ମୋ ପାଇଁ ରଖିଥା ଖାଇଦେଲା ଆଉ ଦିଟା ଅଛି ଭାଉଜ ଆଉ ଦିଟା ଅଛି ରହିଯା ମୋ ପାଇଁ ରଖ ସରିଯିବ ଓହୋ ଆଠୁ ଦିଟା ଅଛି ପକେଇଦେ ଜଲ୍ଦି ପକେଇଦେ ଭାଇ ସରିଗଲା ମୋର ଖଟା ମାରି ବି ଆମ ଏ ଭିଡିଓଟା ମାନେ ମଜାଦାର ଭିଡିଓଟା କେମିତି ଆପଣଙ୍କୁ ଲାଗିଲା ଗୋଟେ କମେଣ୍ଟ ମାଧ୍ୟମରେ ଜଣେଇବେ ଆଉ ଆମକୁ ପ୍ଲିଜ ସପୋର୍ଟ କରିବେ ଆଉ ଆମ ଭିଡିଓକୁ ଲାଇକ୍ କରିବେ ଆଉ ଆପଣଙ୍କ ଫ୍ରେଣ୍ଡସ୍ ମାନଙ୍କୁ ସେୟାର କରିବେ ଆଉ ଆପଣ ଆମର ଯୋଉ ଲାଲ ବଟନ ଅଛି ସବସ୍କ୍ରାଇବ ବଟନ ପ୍ଲିଜ ତାକୁ ଦବେଇ ଦେବେ ଏତିକି ଜୟ ଜଗନ୍ନାଥ ଥ୍ୟାଙ୍କ ୟୁ